ଚପାରେ କୂର୍ମ ଶିର ପରି ତୋର ବଚନ କ୍ଷଣେ କ୍ଷଣେ ବାହାର। କୂର୍ମ ଶିର ପରି ତୋର ବଚନ କ୍ଷଣେ କ୍ଷଣେ ବାହାର। ରେ ଗଜଦନ୍ତ ପରି ମହତ ବଚନ। ଓ! ଓ! ହଁ, ହଁ। ହଁ। ହ୍ୟାଲୋ। ହଁ। ଆରେ ବାହାରିଲେ ନ ଆରେ ଫୁଟାନି ମାରି କେତେ ଦେଖେଇ ହେଉ। ଫୁଟାନି ମାରି କେତେ ଦେଖେଇ ହେଉ। ଏ ବହୁ। ଆରେ ହରି ନାମ କେଟୁଣେ କେଭେ ନାଇଁ ଗାଉ। ହରି ନାମ କେଟୁଣେ କେଭେ ନାଇଁ ଗାଉ। ଏ ହରି ନାମ କେଟୁଣେ କେଭେ ନାଇଁ ଗାଉ। ଏ ବହୁ, ତୁମ ନୁରା ଘସା ଥାଉ ଗୋ ଥାଉ। ତୁମ ନୁରା ଘସା ଥାଉ ଗୋ ଥାଉ। କେନ୍ତା କେନ୍ତା କୁର୍ତ୍ତ କୁର୍ତ୍ତ ହେଇଯାଉଛେ। ହଁ। ଦାଦା। ଘିଚିକିରି ଦେ ଛାଡ଼ି ଦେ, ହଁ। ଘିଚିକିରି ଦେ ଜାକି ଦେ, ଘିଚିକିରି ଦେ ଚାଟି ଦେ ବୋଲଛେ। ହଁ। ଇଟା ତୁଇ ଭଜା ରଗଡ଼ା କରି ହେଇଛୁ ରେ ଭାଇ ତୁଇ ଇଟା। ହଁ। ଇଟା ଭଜା ରଗଡ଼ା କରି ହେଇଛୁ କେଁ? ଫେର୍ ହସୁଛି। ଦେଖ ତ, କେଭେ କାଠି କରେ ନାଇଁ, କୁହା ଦାଁତକେ ଦେଖେଇ ଦଉଛେ। ବେଡ଼ା କାନ୍ଦୁଛେ, ସ୍କୁଲ ନାଇଁ ଯାଉ। ହଁ। ସ୍କୁଲ ନାଇଁ ଯାଉ। ଅଣ୍ଡା ନାଇଁ ଖାଉ। ହଁ। ଛତୁଆ ଖାଉ। बोले प्रेम से ରାଧେ ଶ୍ୟାମ। ଏ ବାବୁ। ହଁ, ହଁ। ହେ ଯେନ୍ ବହୁ ବୋଲୁଛୁ। ହଁ। ବହୁ ବୋଲେ କାଣା? କାଣା? ବହୁ ଚାଲି ନ ଜାଣଇ ନ ପାଦ ପଡୁଥାଇବ ବଙ୍କା। ଯେଉଁ ଦିନ ବହୁ ସଳଖି ଚାଲିବ, ହଁ, ଦାଣ୍ଡେ ପଡିଯିବ ଡକା। ଡକା। ବହୁ କିଏ? କିଏ? ଆଜ୍ଞା, ନିଜର ଦେହ ଭିତରେ ଯେନ୍ ପ୍ରାଣବାୟୁ ବହୁଛେ, ହଁ, ବହୁଛେ। ଯେ ଗୁଟେ ଜାଗାରୁ ଆର୍ ଗୁଟେ ଜାଗାକେ ବହି କରି ଯାସି, ଯାସି। ସେଟାକେ କବି, ହଁ, ବହୁ ବୋଲି ଆଖ୍ୟା ଦେଲେ। ହଁ। ବୁଝଲୁ କି ନି? ହଁ। ଇମାନେ ସେ ବହୁ ବଲ। ବହୁ। ହଁ ବୋ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏନ୍ତା ନୁହେଁ, କବି ଲେଖିଲେ। ହଁ। ଆମର ଦାଦା, ହଁ, ଆପଣ ମାନେ ସବେ ସାକ୍ଷୀ ଅଛନ୍। ହଁ, ହଁ। ହେଟା କରିକିରି ଆମକୁ ଡରେ ନା ପାର ଦାଦା। ହଁ। ମୁଇଁ କହିଥିଲି, ହଁ, ବ୍ରହ୍ମା ଯାଇଛନ୍। ହଁ। ବିଷ୍ଣୁକେ କହେଲେ, କହେଲେ। ହେ ପାଳନକର୍ତ୍ତା, ହଁ, ମୁଇଁ ତ ଦୁନିଆକେ ସୃଷ୍ଟିକେ ତିଆର କଲି। କଲି। ହେଲେ ମୋର୍ ରହେବାର୍ ଲାଗି ଜାଗା ଟିକେ ନାଇନ। ହଁ, ହଁ। ନାଇନ। କାଣା କର୍ମା ମତେ କହ। ହଁ, ହଁ। କାଣା ଗାଲ ହୋ ଦାଦା? ହଁ। ଓ ଦାଦା। ଆଉ। କାଣା ଗାଲ? ହଁ। ଇଟା କୀର୍ତ୍ତନ। ହଁ। ପପଙ୍ଗା ବଲ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ତୋର ଭାଉ ମରା ଥାଉ ରେ ଥାଉ। ହଁ, ହଁ। ଏ ତୋର ଭାଉ ମରା ଥାଉ ରେ ଥାଉ। ଏ ତୋର ଭାଉ ମରା ଥାଉ ରେ ଥାଉ। ଆଚ୍ଛା। ଏ ତୋର ଭାଉ ମରା ଥାଉ ରେ ଥାଉ। ଏ ବାବୁଲି, ହଁ। ଆମର ଦାଦା କହୁଥିଲେ, ହଁ। ବନବାସୀ ଫିରିଆ ବନବାସୀ, ଗଲା 20 ମିନିଟ। ଗଲା। ଯେ ଯିଏ ବନେ ରହେସି ପରେ, ହଁ, ସେ ହଉଛେ ବନବାସୀ। ହଁ। ଆମର ଦାଦା କହୁଥିଲେ, ହଁ, ହଁ। ଯିଏ ଭାରତରେ ରହେସି ସେ ହେଲା ଭାରତବାସୀ। ହଁ, ଭାରତ। ଯିଏ ବନେ ରହେଲା ସେ ବନବାସୀ। ହଁ, ହଁ। ଯିଏ ଖେତେ ରହେଲା ସେ ଖେତବାସୀ। ଖେତବାସୀ। ଯିଏ ଖଲାତି ରହେଲା ସେ ଖଲାବାସୀ। ଖଲାବାସୀ। ଆର୍ ଯିଏ ରୁଡ଼େ ରହେଲା ସେ ରୁଡ଼େବାସୀ। କାଁ ବୋଲୁଛି? କାଁ ବୋଲୁଛି? ଏ ବିଲେ। ଓ। ଆରେ ଟିଙ୍ଗାଲି ହେଇ କେତେ ଦେଖେଇ ହେଉ। ହରି ନାମ କେଟୁଣେ କେଭେ ନାଇଁ ଗାଉ। ଟିଙ୍ଗାଲି ହେଇ କେତେ ଦେଖେଇ ହେଉ। ହରି ନାମ କେଟୁଣେ କେଭେ ନାଇଁ ଗାଉ। ଟିଙ୍ଗାଲି ହେଇ କେତେ ଦେଖେଇ ହେଉ। ହରି ନାମ କେଟୁଣେ କେଭେ ନାଇଁ ଗାଉ। ଟିଙ୍ଗାଲି ହେଇ କେତେ ଦେଖେଇ ହେଉ। ହରି ନାମ କେଟୁଣେ କେଭେ ନାଇଁ ଗାଉ। ଏ ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ। ଯେତି ଥା ବୋଲଛେ, ହଁ। ତେତେଲ ତଲ ବୋଲୁଛେ ଜି। ହଁ। କାଁ ବୋଲୁଛେ? ହଁ, ହଁ। ଚେତା ପୁରୁଷ ମନକେ କହୁଛେ। କହୁଛେ। ତୁମର କୀର୍ତ୍ତନର ଗୀତର କୌଣସି ଶିକ୍ଷା ହିଁ ନାଇନ। ନାଇନ। ବନବାସୀ କିଏ କାହାକେ କହୁଛେ ବୋ? ହଁ। ଜଙ୍ଗଲବାସୀ ବନବାସୀକେ କହୁଛେ। ହଁ। ଚେତା ପୁରୁଷ ମନକେ କହୁଛେ। କହୁଛେ। କାଁ ବୋଲିକିରି? କାଁ ବୋଲିକିରି? ଆରେ ମିଛ ମାୟା ଜାଲେ କେତେ ଗୁରେଇ ହେଉ। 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 ଫାଶୀ ପଡ଼ିଗଲେ ନାଇଁ ଛାଡ଼େ ଆଉ। ଏ ତୋର ଭାଉ ମରା ଥାଉ ରେ ଥାଉ, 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 ଏ ତୋର ଭାଉ ମରା ଥାଉ ରେ ଥାଉ। ଆଜି ହଁ। ବିବେକ ପୁରୁଷ ସୁମନ କହୁଛେ କୁମନକେ। କୁମନକେ। ତୋର ଜୀବନ ଯୌବନ ଅଛେ ବୋଲିକିରି, ହଁ, ହଁ। ତାକତ ଅଛେ ବୋଲିକିରି, ହଁ। ବୟସ ଅଛେ ବୋଲିକିରି, ହଁ, ହଁ। ତୁଇ କେତେ ଫୁଟାଣି ମାରୁଛୁ, ହଁ। କେତେ ଭାଉ ମାରୁଛୁ, ଭାଉ ମାରୁଛୁ। ହେଲେ ଜୀବନ ଯୌବନ, ହଁ। ଏହା ନୁହେଁ ଚିରଦିନ। ଚିରଦିନ। ମା କୁରୁ ଧନ ଜନ ଯୌବନ ଗର୍ବଂ ହରେତି ନିଶାତ କାଳ ସର୍ପଂ। ହଁ, ହଁ। ମାୟାମୟ ମିଥ୍ୟମିଖିଳଂ ହିତ୍ୱା, ହଁ, ହଁ। ବ୍ରହ୍ମପଦ ବିଶେଷତ୍ୱା। ହଁ, ହଁ। ହଉଛେ ଟୁଣେ। ହଁ। ମନୁ କେତେ ବରଷ ଆଗରୁ କୀର୍ତ୍ତନ କଲନ ଦାଦା? ହଁ। ତମକୁ ମାନଙ୍କୁ ଦେଖିକିରି ଆମେ କୀର୍ତ୍ତନ ଶିଖିଛୁ। ହଁ। ହେଲେ କିଛି ନାଇଁ। କିଛି ନାଇଁ। ବୁଝିଲୁ କି ନି? ହଁ। ହଁ। ବିଷୟ ଗାଉଛ? ହଁ। କୀର୍ତ୍ତନ କରୁଛ, ହସୁଛ କାଁ ହୋ? ହଁ, ହଁ, ହଁ। ଲମ୍ବା ଶିରା। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଅନ୍ତରା ଶୁଣୁତା। ହଁ। ଆରେ ଜୀବନ ଯୌବନ ନୁହେଁ ଚିରଦିନ, ପରାଣ ଛାଡ଼ି ଗଲେ ନାଇଁ ଫିରେ ଆଉ। ଜୀବନ ଯୌବନ ନୁହେଁ ଚିରଦିନ, ପରାଣ ଛାଡ଼ି ଗଲେ ନାଇଁ ଫିରେ ଆଉ। ଜୀବନ ଯୌବନ ନୁହେଁ ଚିରଦିନ, ପରାଣ ଛାଡ଼ି ଗଲେ ନାଇଁ ଫିରେ ଆଉ। ଯଦି ପରାଣ ଥରେ ଛାଡ଼ିଗଲା, ହଁ। ଆର୍ ନାଇଁ ଫିରେ। ନାଇଁ ଫିରେ। ଫିରବା ବୋ। ନାଇଁ ଫିରେ। ଗୁଟେକେ ପୁରୀ ସ୍ୱର୍ଗଦ୍ୱାର ନେ ପୁଡ଼ାବାର ଲାଗି ନଉଥିଲେ। ହଁ, ହଁ। 85 ବର୍ଷର ଗୁଟେ ବୁଢ଼ୀଟେ। ହଁ, ହଁ। ଗଞ୍ଜାମ ଡିଷ୍ଟ୍ରିକ୍ଟର। ହଁ, ହଁ। କିନ୍ତୁ ଯେତେବେଲେ ପୁଡ଼ାବାର ଲାଗି ନେଲା ବେଲେ କେନେ କେଁ? ହଁ, ହଁ। ଟଙ୍କଲା ଉଠିକି ସେ ବସଲା। ହଁ, ହଁ। ବୋଇଲେ ପରାଣ ଗଲେ ଆର୍ ନାଇଁ ଫିରେ ବୋଲିକି କେନ୍ତି କହିପାରବୁ? ହଁ, ହଁ। ହେଟା ପରାଣ ଥିଲା ବୋଲି ଆଲା ବୋ। ହଁ। ଆର୍ ଛାଡ଼ି ଗଲେ ହେବା? ହଁ। କାଁ ବୋଲୁଛେ? କାଁ ବୋଲୁଛେ? ହରେ କୃଷ୍ଣ ନାମ କରୁଥା ଭଜନ, ହରି ନାମ ଗାଇ ଇ ଜୀବ ଯାଉ। ହରେ କୃଷ୍ଣ ନାମ କରୁଥା ଭଜନ, ହରି ନାମ ଗାଇ ଜୀବ ଯାଉ। କାଣା ତୁଇ ନାଚବୁ ବାବୁ, ମତେ ଅଟକାଲୁ ଯେ? ଆଚ୍ଛା, ଆଚ୍ଛା। ଏ ବିଲେ, ହଁ। ହରେ କୃଷ୍ଣ ନାମ କରୁଥା ଭଜନ, ହରି ନାମ ଗାଇ ଇ ଜୀବ ଯାଉ। ହରେ କୃଷ୍ଣ ନାମ କରୁଥା ଭଜନ, ହରି ନାମ ଗାଇ ଇ ଜୀବ ଯାଉ। ହରେ କୃଷ୍ଣ ନାମ କରୁଥା ଭଜନ, ହରି ନାମ ଗାଇ ଇ ଜୀବ ଯାଉ। ବାବୁରେ। ହଁ। ହଁ, ନାଚୁଛନ୍ ନା ବୋ? ହଁ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ମିଛ ମାୟା ଜାଲେ କେତେ ଗୁରେଇ ହେଉ। ଓ ମିଛ ମାୟା ଜାଲେ କେତେ ଗୁରେଇ ହେଉ। ମିଛ ମାୟା ଜାଲେ କେତେ ଗୁରେଇ ହେଉ। ତମର ଫାଶୀ ପଡ଼ିଗଲେ ନାଇଁ ଛାଡ଼େ ଆଉ। ଏ ବହୁ, ହଁ। ଏ ତୋର ଭାଉ ମରା ଥାଉ ରେ ଥାଉ, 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 ତୋର ଭାଉ ମରା ଥାଉ ରେ ଥାଉ। ଆସିଗଲା ବିଷୟ। ହଁ। ପରିଶ୍ରମ ଦରକାର। ଜାଙ୍ଗଲ ଥିଲେ କାଁ କରବୁ? ବୁଝଲୁ କି ନି? ହଁ। ଆମର ଦାଦା ମତେ ବୋଇଲେ, ଅଷ୍ଟବସୁର କଥା ତୁମେ ନା ଜାନି, ଆର୍ ମତେ ପଚରଉଛ ବୋଇଲେ। ହୋ ଦାଦା, ଗଣୁଥ। ହଁ। ପ୍ରଥମ ବସୁ ହେଲେ ସୋମ ବସୁ। ହଁ। ଆପ ବସୁ, ଶୁନ, ହଁ। ଦାଦା ଗଣୁଥ। ହଁ। ସୋମ ବସୁ। ହଁ। ଆପ ବସୁ। ହଁ। ଅନଳ ବସୁ। ହଁ। ଅନିଳ ବସୁ। ହଁ। ଧ୍ରୁବ ବସୁ। ହଁ। ଧର୍ମ ବସୁ। ହଁ। ପ୍ରତ୍ୟୁଷ ବସୁ। ହଁ। ପ୍ରଭାସ ବସୁ। ହଁ। ଓ, ଇନ ଦ୍ରୋଣ ବସୁର ନାଁ ନାଇନ। ନାଇନ। କି ବିଶ୍ୱ ବସୁର ନାଁ ନାଇନ। ନାଇନ। ମତେ ପଚରିଛ ଦ୍ୱାଦଶ ସୂର୍ଯ୍ୟ କେନ୍, ଶୁଣୁଥ। ହଁ। ଶୁଣିବ ପଣ୍ଡିତ ଜନ ଦେଇଣ ଯେ ମନ, ପଚାରିବା କଥା ମୁଁ ଯେ କରିବି ଗାୟନ। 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 ଆବେ ପରସୁ, ଯାବେ ପରସୁ, ବାବୁ ପରସୁ। ହଁ। ହେବୁ। ହଁ, ହଁ। ହଁ। ଇଟା କ୍ୟା ନା କରେ କାମ ବାଲା। କାମ ବାଲା। ହେଲେ ଇଟା ସବୁ ସିନେ କରି ପାରବା। ହଁ। ପଇସାର ବଳରେ। ହଁ। ତୁଇ ଭୁତିଆର ଘିନି ପାରବୁ। ହଁ। ହେଲେ ଲୋକର ମନକେ ଘିନି ନା ପାରୁ। ନାଇଁ ପାରୁ। ପଇସାର ବଳରେ। ହଁ, ହଁ। ତୁଇ ସେଜ ମୁଚରା ଘିନି ପାରବୁ। ପାରବୁ। ହେଲେ ଝୁମରା ଘିନି ନା ପାରୁ। ନାଇଁ ପାରୁ। ପଇସାର ବଳରେ। ହଁ। ତୁଇ ଉଷୋ ମେଡିସିନ ଘିନି ପାରବୁ। ହଁ, ହଁ। ହେଲେ ସୁନ୍ଦର ସ୍ୱାସ୍ଥ୍ୟଟେ ଘିନି ନା ପାରୁ। ନାଇଁ ପାରୁ। ଏ ଦାଦା, ହଁ। କୀର୍ତ୍ତନ ହଉଛେ। ହଁ। ସୋ ଛୋ ସାଲି ଗୁନ୍ଦରେ ହଉଛ। ହଁ। ଯିଏ ବନେ ରହେଲା ବନବାସୀ, ହଁ। ଭାରତରେ ରହିଲେ ଭାରତବାସୀ, ହଁ। ଖଲାରେ ରହିଲେ ଖଲାବାସୀ, ଖଲାବାସୀ। ଆର୍ ଖେତେ ରହିଲେ ଖେତବାସୀ। ହଁ, ହଁ। ବୁଝିଲୁ କି ନି? ହଁ। ଏ ବିଲେ ପ୍ରଥମ ନାମ କେନ୍ଟା? କେନ୍ଟା? ଏ ବିଲେ, ଆରେ ଆଦିତ୍ୟ ବୋଲିଣ ନାମ ଶୁଣ ହେ ସୁଜନ, ହିରଣ୍ୟ ଗର୍ଭ ବୋଲିଣ ଦ୍ୱିତୀୟ ରେ ନାମ। ଓଁ ଆଦିତ୍ୟାୟ ନମଃ। ନମଃ। ଓଁ ହିରଣ୍ୟଗର୍ଭାୟ ନମଃ। ଆରେ ଭାସ୍କର ବୋଲିଣ ନାମ ତୃତୀୟ ଯେ ଜାଣ, ଭାନୁ ବୋଲିଣ ନାମ ଚତୁର୍ଥେ ପ୍ରମାଣ। ଭାନୁ ବୋଲିଣ ଚତୁର୍ଥେ ପ୍ରମାଣ। ଭାନୁ ବୋଲିଣ ଚତୁର୍ଥେ ପ୍ରମାଣ। ବାବୁରେ, ହଁ। କେତେ ଗଲା? ଚାରିଟା ଗଲା। ହଁ। ଶୁଣୁ ତ, ଆରେ ଖଗ ବୋଲି ଦେଖ ନାମ। ଖଗ ବୋଲି ଦେଖ ନାମ। ଖଗ ବୋଲି ଦେଖ ନାମ। ଖଗ ବୋଲି ଦେଖ ନାମ। ଖଗ ମଧ୍ୟ ଗୋଟିଏ ନାମ। ହଁ। ଆର୍ ଗୁଟେ କେନ୍ଟା? କେନ୍ଟା? ଏ ବିଲେ, ଆରେ ଅରୁଣ ଯେ ଜାଣ। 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 ବଙ୍ଗାଲୀକେ ହାଇକୋର୍ଟ ଦେଖଉଛେ ମୋର୍ ଦଦା। ହଁ। ଛଟା କହିଛେଁ। ହଁ। ଆର୍ ଛଟା କେନ୍ କେନ୍ଟା ରହେଲା? ହଁ। ବିଷୟ କେନ ଛାଡ଼ିଦିନି। ହଁ। ଆଜି ବ୍ରହ୍ମା ଯାଇକିରି ହଁ, ହଁ। ନାରାୟଣଙ୍କୁ କହେଲେ। କହେଲେ। ହେ ପ୍ରଭୁ, ହଁ। ଏଡ଼େ ସୃଷ୍ଟିରେ ମୁଇଁ ନିର୍ମାଣ କଲି। କଲେ। ଆଜ୍ଞା ଦେଖିବେ, ଦୀପ ତଳ ଅନ୍ଧାର। ହଁ, ହଁ। ଯଦି ଜଣେ ମିସ୍ତ୍ରୀ ହେଇଥିବା, ହଁ। ଅଲଗା ଲୋକର ଘର ବନେଇ ବନେଇ ତାର ଜୀବନ ସରିଯିବା। ସରିଯିବା। ହେଲେ ତାର ଘର ଟିକ ସେ କେବେ ବନେଇ ନାଇଁ ପାରେ। ହେନ୍ତା ବ୍ରହ୍ମା ସୁନ୍ଦର ସୃଷ୍ଟି ତିଆର କଲେ। ହଁ, ହଁ। ତାକର ରହେବାର ଲାଗି ଜାଗା ନାଇଁ ନା। ଆଜି ସେ କଥା କହୁଛନ୍। ହଁ, ହଁ। କାଁ ବୋଲିକିରି ବାବୁରେ? କାଁ ବୋଲିକିରି? ହେ ପ୍ରଭୁ, ହଁ, ହଁ। ଟିକେ ମତେ କର, କରୁଣା ଟିକେ କର। କର। ମୋର ଟିକେ ଘର ଦ୍ୱାର ଟିକେ ହଉ। ହଉ। ଆସଲା କେନ୍ଟା? କେନ୍ଟା? ଆମର ଦାଦା ଗାଇଥିଲେ। ହଁ। ହୟ ହୋ ପରେ କଳାକାର ମାନେ ବସିଛନ୍। ହଁ। ଯେନ୍ ଜାଗାରୁ କୀର୍ତ୍ତନର ଉତ୍ପତ୍ତି ଜାଗା ହଁ। ଅଛେ। କୀର୍ତ୍ତନ କୀର୍ତ୍ତନ ନୁହେଁ ସେ। ହଁ। ଯଦି ନା ବାଜୁଛେ ମଞ୍ଜରା। ମଞ୍ଜରା। ହଁ। ହଁ। ଆର୍ କୁଟୁମ କୁଟୁମ ନୁହେଁ ସେ। ହଁ। ଯଦି ନା ଅଛେ ଲେଞ୍ଜରା। ଲେଞ୍ଜରା ଯେନ୍ କୁଟୁମରେ ନା, ସେଟା କୁଟୁମ ନୁହେଁ ସେ। ନୁହେଁ ସେ। ବୁଝଲୁ କି ନି? ହଁ। ଆମରଟା ଟିକେ କମ୍ ଅଛନ୍ ବଲ ତ ଦୁରିଆରଟା କି ନି? ହଁ। ଦାଦା ଟିକେ ପାଖଟା ବୋଲେ ଯେନ୍ତା କଲେ ଲେଞ୍ଜରା ଟିକେ ଅତ୍କାର ହେବା ନି? ହଁ। ନା ଦାଦା? ହଁ। ଦେଖ, ବ୍ରହ୍ମା କହିଲେ ବିଷ୍ଣୁଙ୍କୁ, ରାଗ ହେଲା କାମଦି, ହଁ। କାଳ ହେଲା ତ୍ରିପଟା। ତ୍ରିପଟା। ଆହା। ହଁ। କେନ୍ତା ଆସୁଛି? କେନ୍ତା ଆସୁଛେ? ଏ ବିଲେ। କର କରୁଣା ହରି। କୀର୍ତ୍ତନ ଜାଗାକୁ କୀର୍ତ୍ତନ ଲେଖାନ କରବୁ ନେ? ହଁ, ହଁ। ବନବାସୀ ଥି ଗଲା 20 ମିନିଟ। ହଁ। ଆର୍ ଓଡ଼ିଶୀ ଚମ୍ପୁ ଛାନ୍ଦର ବିଷୟ କେତେବେଲେ ଗାଇବୁ? ହଁ। କର କରୁଣା ହରି, କରା କୁଞ୍ଜ। କରୁଣା ସିନ୍ଧୁ ଦଇତାରି। କରୁଣା ସିନ୍ଧୁ ଦଇତାରି। ଲେଗା, ଲେଗା, ଲେଗା। ତୋତେ ଆର୍ ନା ରଖି। ଓ! ହଁ। ଓ! ହେଟା ଘାଗେ ବାଜବା, ଘାଗେ ନା ବାଜେ ରେ ବାବୁ। ଓ! ଓ, ଓ! ହଁ। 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 କେନ୍ତା ଅଛେ ଓଇ? ହଁ। କେନ୍ତା ଅଛେ ଓଇ? ଆଦ୍ୟ ପ୍ରଣମିତେ। ଆଦ୍ୟ ପ୍ରଣମିତେ। କ୍ରୋଧ ମୃଦଙ୍ଗ। ପଦାତି ଭଙ୍ଗ। ବିଗ୍ରହ ମୁରାତି। ପ୍ରଣମ୍ୟ ପ୍ରଣମ୍ୟ ମୃଦଙ୍ଗ ବଦତି। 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 ସେ ମୋର୍ ଭାଇ ବି ଗୁରୁକେ ଡାକିଛନ୍। ହଁ। ଆର୍ ତୁମେ ବି ଡାକୁଛ। ହଁ। ହେଲେ କାର୍ ଡାକକେ ଗୁରୁ କେନ୍ତା ଶୁନବେ, ଟିକେ ଦେଖାଯାଉ। ବୁଝା। ହଁ। ଓ! ହଁ, ହଁ। ହଁ, ହଁ। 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 ହଁ, ହଁ। କାଏଁ ନା ବୋଲି କୁହାଯାଉଛି? ହଁ, ହଁ। ସ୍ତ୍ରୀ। ହଁ, ହଁ। ସ୍ତ୍ରୀଲିଙ୍ଗ। ହଁ। ହେଥିଲେ କବି ଲେଖିଲେ। ହଁ। ଖୋଳ ତାଳ ଦୁହେଁ ଅଟେ ପରମ ବ୍ରହ୍ମ, ଶ୍ରୀ ଲକ୍ଷ୍ମୀ ନାରାୟଣ ନୁହେଁ ଭିନ୍ନ ଭିନ୍ନ। ବୁଝିପାରୁଛ କି ନି? ହଁ। ବାହାକ ଆର୍ ଗାହକ। ହଁ। ହଁ, ହଁ, ଚାଲ, ଚାଲ, ବଜା, ବଜା। ବ୍ରେନ୍ ସବ୍ ମାଇଣ୍ଡ। ହଁ। ବତ, ବତ, ବତ। ହଁ, ହଁ। ବତ, ବତ। ଆସ। ଏଟା କଡ଼ କଡ଼େଇ ଯିବା। ହଁ। ହଁ, ହଁ। କୁଟ, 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 କୁଟ। ହଁ। କ୍ଲିୟର, କ୍ଲିୟର, ପୁରା କ୍ଲିୟର। ଆର୍ ଜେରକ୍ସ, ଜେରକ୍ସ ହେ। ହଁ, ଭାରି ହେବା ନା। କେନ୍ତା ଅଛେ? କମ୍ ଦୁରିଆ ନୁ ତୁଇ ଆଇଛୁ। ହଁ। ଆସୁ। ହଁ। କେନ୍ତା ଅଛେ? ପ୍ରଣମିତେ, ପ୍ରଣମିତେ, ପ୍ରଣମିତେ। ମୃଦଙ୍ଗ, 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 ମୃଦଙ୍ଗ। Hello, hello. ବାହ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ହଁ। ଭାଇ ଦେହତା କି ନା ଦେଖ। ହଁ। ତ୍ରିଭଙ୍ଗ। ହଁ। ବାବା ଦେଖୁଛେ। ହଁ। ନା ପହଁଟଉ। ଦଲିକିରି ଦେ ଜାକିନେ। ଡାକିକିରି ଦେ ଲେଛେଇନେ। ଲେଛେଇନେ। ହେଲେ ପ୍ରେମ ସେ। ରାଧେ ଶ୍ୟାମ। ଏ ବାବୁ, ହଁ। କାଁ କରବୁ? ହଁ। ଆସିଗଲା। ହଁ। ରାଗ ହେଲା କାମଦି। କାମଦି। ଆଜି ବ୍ରହ୍ମା, ହଁ, ହଁ। ବିଷ୍ଣୁଙ୍କୁ ନିବେଦନ କଲେ। ହଁ, ହଁ। କାମଲିଗିରି। କାମଲି। କେ କି ପୁଚ୍ଛ ଚୁଡ଼ିଆ, କଳା କୁଞ୍ଜ ମାଳିଆ। କେ କି ପୁଚ୍ଛ ଚୁଡ଼ିଆ, କଳା କୁଞ୍ଜ ମାଳିଆ। ହେ କୀଟରୁ ବ୍ରହ୍ମ ଅଛ ପୁରୀ। ହେ ହେ କୃପାନିଧି, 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 କାଗେ କହିବି ମୁଁ ଦୁଃଖ, କେ ତୁମ ସମ ପଦ୍ମ। କୃପାନିଧି, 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 କାଗେ କହିବି ଦୁଃଖ, କେ ତୁମ ସମ ପଦ୍ମ। କବି ହେଲେ କିଏ? କିଏ? ରସକଲ୍ଲୋଳ ଦୀନକୃଷ୍ଣ ଦାସ। ଦାସ। କ କରେ ଖାଲି। ହଁ। କର ଯୋଡ଼ି ମାଧବ ଜଣାଏ ରାଧା ଧବ। କର ଯୋଡ଼ି ମାଧବ ଜଣାଏ ରାଧା ଧବ। କର ଯୋଡ଼ି ମାଧବ ଜଣାଏ ରାଧା ଧବ। ଭୂତାନ୍ତ ଜନ୍ମୁ ତର ପାରି। କୃପାନିଧି, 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 କାଗେ କହିବି ମୋ ଦୁଃଖ, କେ ତୁମ ସମ ପଦ୍ମମୁଖ। କୀର୍ତ୍ତନ ଓଡ଼ିଶୀ ଚମ୍ପୁ ଛାନ୍ଦ ଗାଇବୁ? ହଁ। ତାଲ ନା ଲାଗଲେ କାଁ କୀର୍ତ୍ତନ ବୋ? ହଁ, ହଁ। କୀର୍ତ୍ତନ। କାଁ ବୋଲୁଛେ? କାଁ ବୋଲୁଛେ? କର କରୁଣା ହରି କଳା-କୁଞ୍ଜ ବିହାରୀ, କରୁଣା ସିନ୍ଧୁ ଦଇତାରି। କର କରୁଣା ହରି କଳା-କୁଞ୍ଜ ବିହାରୀ, କରୁଣା ସିନ୍ଧୁ ଦଇତାରି। କେ କି ବୋଝ ଚୁରିଆ କଳା-କୁଞ୍ଜ ମାଳିଆ, କେ କି ବୋଝ ଚୁରିଆ କଳା-କୁଞ୍ଜ ମାଳିଆ, କେ କି ବୋଝ ଚୁରିଆ କଳା-କୁଞ୍ଜ ମାଳିଆ। କୀଟରୁ ବ୍ରହ୍ମ ଅଛ ପୁରି। ହେ, ହେ, କୃପାନିଧି, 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 କାଗେ କହିବି ମୋ ଦୁଃଖ, କେ ତୁମ ସମ ପଦ୍ମମୁଖ। ହେ, ହେ, କୃପାନିଧି, କାଗେ କହିବି ମୋ ଦୁଃଖ, କେ ତୁମ ସମ ପଦ୍ମମୁଖ। ହେ, କୃପାନିଧି, କାଗେ କହିବି ମୋ ଦୁଃଖ, କେ ତୁମ ସମ ପଦ୍ମମୁଖ। ଏ ମୁଁ ଜାଣିଥିଲି କି କାଳିଆ ଦଗା ତାର, ମୁଁ ଜାଣିଥିଲି କି କାଳିଆ ଦଗା ତାର, ମୁଁ ଜାଣିଥିଲି କି କାଳିଆ ଦଗା ତାର, ମୁଁ ଜାଣିଥିଲି କି। ଆରେ ଉପରେ ମଧୁ ତାହାର, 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 ଉପରେ ମଧୁ ତାହାର। ଏ ପିଲେ, ଉପରେ ଉପରେ ମିଠା କଥା। ହଁ। ହେଲେ ଭିତରେ ବିଷ ପିତା। ବିଷ ପିତା। ହଁ, ହଁ। ତାର ଭିତରେ ଜହର, ମୁଁ ଜାଣିଥିଲି କି। କାଳିଆ ଦଗା ତାର, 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 ମୁଁ ଜାଣିଥିଲି କି। ସେ ଶୁଣୁଥିବ ମୋର ପଣ୍ଡିତ ମଣ୍ଡଳୀ, ଦେଇବାରେ ମନ କର୍ଣ୍ଣ। କାଳିଆ ଦଗା ତାର, ମୁଁ ଜାଣିଥିଲି କି। କାଳିଆ ଦଗା ତାର, ମୁଁ ଜାଣିଥିଲି କି। କାଳିଆ ଦଗା ତାର, ମୁଁ ଜାଣିଥିଲି କି। ଏଇ ଯେ କାଣା? କାଣା? ବିଷ ଗ୍ରାସଲା। ହଁ। କୀର୍ତ୍ତନ କରୁଛ କି କୀର୍ତ୍ତନ ଶିଖୁଛ ତୁମେ? ହଁ। ହଏ ହୋ। ଗୁଟେ ସମ୍ବଲପୁରୀ ଗାଉଛ ଯେ 20 ମିନିଟ। ହଁ। ହେଁ? ହଁ, ହଁ। ଆର୍ କୀର୍ତ୍ତନ ତୁମେ କେତେବେଲେ କରବ? କରବ। ବୁଝଲୁ କି ନି? ହଁ, ହଁ। ଆସିଗଲା। ହଁ। ବ୍ରହ୍ମାଙ୍କର କଥା ଶୁନିକିରି। ହଁ, ହଁ। ବିଷ୍ଣୁ କାଣା କଲେ? କାଁ କଲେ? ବ୍ରହ୍ମାଙ୍କୁ ବାବୁରେ। ହଁ, ହଁ। ଫେର୍ ଥରେ। ହଁ। ହେଁ? ହଁ, ହଁ। ସେ ହେଲେ ଆଦ୍ୟ ବ୍ରହ୍ମା। ବ୍ରହ୍ମା। ତାପରେ ବାବୁରେ। ହଁ। କର୍ମମୟ ବ୍ରହ୍ମାକେ। ହଁ, ହଁ। ନିଜର ନାଭିରୁ ଜାତ କଲେ। ହଁ, ହଁ। ପୁଣି ଥରେ। ହଁ। ନାମ ହେଲା ପଦ୍ମଯୋନି। ପଦ୍ମଯୋନି। ବାବୁରେ, ହଁ, ହଁ। ତାଙ୍କର ବ୍ରହ୍ମାଙ୍କର ଦେହରୁ ହଁ, ହଁ। ଜାତ ହେଲେ କିଏ? କିଏ? ଏ ବିଲେ। ଆରେ ଉତ୍ଫୁଲ୍ଲିତ ଚିତ୍ତ ଦେଖ ସେହି ବିଶ୍ୱକର୍ମା। ସେହି ବିଶ୍ୱକର୍ମା ହେ, ସେହି ବିଶ୍ୱକର୍ମା। ଆଜି ନୂଆ କଥା ଶିଖାମି ଦାଦା, ଶୁନ। ହଁ। ଇ ଯେନ୍ ବିଶ୍ୱକର୍ମା, ହଁ। ଆମେ ସମସ୍ତେ ଶିଳ୍ପୀକର କାରିଗର ମାନେ ସମସ୍ତେ ପୂଜା କରୁଛୁ। ହଁ। ଇ ବିଶ୍ୱକର୍ମା କେନ୍ ଯୁଗର ଏ? କେନ୍ ଯୁଗ? ଜଣା ଅଛି? ହଁ। ଇଏ ହେଲେ ଦ୍ୱାପର ଯୁଗର ବିଶ୍ୱକର୍ମା। ହଁ। ଯାହାଙ୍କର ବାହନ ହେଲେ କିଏ? କିଏ? ହସ୍ତୀ ବାହନ। ହଁ। କିନ୍ତୁ ବାବୁରେ, ହଁ, ହଁ। ସତ୍ୟ ତ୍ରେତୟାରେ ହଁ। କେନ୍ କେନ୍ ବାବୁରେ ବିଶ୍ୱକର୍ମା ଥିଲେ, ନା କାଣା ଥିଲା, ଶୁଣୁଥ। ହଁ, ହଁ। ବାବୁରେ, ହଁ। ଯେନ୍ ବିଶ୍ୱକର୍ମା, ହଁ, ବ୍ରହ୍ମାଙ୍କର ଉରଦେଶରୁ ଜାତ ହେଲେ, ହଁ, ହଁ। ନାମ କାଣା ହେଲା? କାଣା? ଆରେ ବିରାଟ ବିଶ୍ୱକର୍ମା ଯେ ନାମ ଯେ ହୋଇଲା, ନାମ ଯେ ହୋଇଲା, ନାମ ଯେ ହୋଇଲା, ନାମ ଯେ ହୋଇଲା, ନାମ ଯେ ହୋଇଲା। ଚାରି ଭାଗରେ ବିଭକ୍ତ, ଚାରି ଯୁଗକୁ ଚାରି ବିଶ୍ୱକର୍ମା। ହଁ, ହଁ। ସତ୍ୟ ଯୁଗରେ ହେଲେ କିଏ? କିଏ? ବିରାଟ ବିଶ୍ୱକର୍ମା। ହଁ। ବାବୁରେ, ଯାହାଙ୍କର ମସ୍ତକ ହେଲା ପଞ୍ଚମସ୍ତକ। ହଁ, ହଁ। ବୁଝିଲୁ କି? ପାଞ୍ଚଟା ମୂଳ ଥିଲା। ହଁ। 10 ଭୁଜ ଥିଲା। ହଁ। ବାହନ ଥିଲା କାଣା? କାଣା? ଆରେ ସିଂହ ଯେ ବାହନ। ସିଂହ ଯେ ବାହନ, ସିଂହ ଯେ ବାହନ, ସିଂହ ଯେ ବାହନ। ଏଇ ଲୋକ ଜାଣ, କେନ୍ ପୁରାଣ ପ୍ରମାଣ ଅଛେ? ହଁ। ବାବୁରେ, ବିଶ୍ୱକର୍ମା ପୁରାଣ ପ୍ରମାଣ ଦିଏ। ହଁ। ବାବୁରେ, ନାଁ ଥିଲା ବିରାଟ ବିଶ୍ୱକର୍ମା। ହଁ, ହଁ। ବାହନ ଥିଲେ ସିଂହ ବାହନ। ସିଂହ ବାହନ। ଆରେ ପୁରାଣେ ଯାହା ପ୍ରମାଣ। ପୁରାଣେ ଯାହା ପ୍ରମାଣ, ପୁରାଣେ ଯାହା ପ୍ରମାଣ, ପୁରାଣେ ଯାହା ପ୍ରମାଣ, ପୁରାଣେ ଯାହା ପ୍ରମାଣ, ପୁରାଣେ ଯାହା ପ୍ରମାଣ। ବିଷ୍ଣୁ ବୋଇଲେ, ହଁ। ହେ ବ୍ରହ୍ମା, ହଁ, ହଁ। ତୁମର ଘର ଦ୍ୱାର କାଣା ବୋଲୁଛ? ହଁ। ମୋର ଗଲା ଘର ଦ୍ୱାର ନାଇଁ ନ। ନାଇଁ ନ। ଇ ଦୁଃଖର କଥା ତୁମେ ମତେ କହେବ କି ମୁଇଁ ତମକୁ କହେମି? ହଁ। ବାବୁରେ, ଆଦ୍ୟ ବିଶ୍ୱକର୍ମା, ହଁ। ବା ବିରାଟ ବିଶ୍ୱକର୍ମା ଜାତ ହେଲେ, ହଁ। ବ୍ରହ୍ମା ବିଷ୍ଣୁଙ୍କ ପାଖରୁ ନିର୍ଦ୍ଦେଶ ନେଇକିରି, ହଁ। ପହେଲା ତିଆର କଲେ କେନ୍ଟା? କେନ୍ଟା? ଏ ବିଲେ, ପିଲାମାନେ ବୋ, ବୈକୁଣ୍ଠପୁର ଯେ ଦେଖ ପ୍ରଥମେ ନିର୍ମାଣ। ପ୍ରଥମେ ନିର୍ମାଣ ହେ, ପ୍ରଥମେ ନିର୍ମାଣ, ପ୍ରଥମେ ନିର୍ମାଣ ହେ, ପ୍ରଥମେ ନିର୍ମାଣ। ବିଶ୍ୱକର୍ମାଙ୍କର ପ୍ରଥମ କୃତି ହେଲା, ହଁ। ବୈକୁଣ୍ଠପୁର ନିର୍ମାଣ କଲେ। ହଁ, ହଁ। ତାପରେ ଦ୍ୱିତୀୟରେ କେନ୍ଟା ନିର୍ମାଣ କଲେ? କେନ୍ଟା? ଆରେ ବୈଜୟନ୍ତପୁର ଜାଣ କରିଲେ ଭିଆର। କରିଲେ ଭିଆର ହେ, କରିଲେ ଭିଆର, କରିଲେ ଭିଆର ହେ। ଏ ବାବୁ, ହଁ, ହଁ। ଦ୍ୱିତୀୟରେ କଲେ ବୈଜୟନ୍ତପୁର, ହଁ। ଯେନ୍ ଜାଗାରେ କି ବ୍ରହ୍ମା ରହିଲେ, ହଁ। ବୈକୁଣ୍ଠପୁର ଯେନ୍ ଜାଗାରେ କି ବିଷ୍ଣୁ ବା ନାରାୟଣ ରହିଲେ। ରହିଲେ। ତାପରେ ତୃତୀୟରେ କାଣା ନିର୍ମାଣ କଲେ? ହଁ। ଏ ବିଲେ, ଆରେ ଦେବ ସଭା ଜାଣ ସୁଧର୍ମା ସଭା ସେ। ଦେବ ସଭା ଜାଣ ସୁଧର୍ମା ସେ ଜାଣେ, ଦେବ ସଭା ଜାଣ ସୁଧର୍ମା ସେ ଜାଣେ। ଦେବତା ମାନେ ରହବାର ଲାଗି ସ୍ୱର୍ଗପୁର, ହଁ। ସୁଧର୍ମ ସଭା, ହଁ। ବା ବାବୁରେ ଦେବ ସଭା, ହଁ। ଯାର ଅନ୍ୟ ନାମ କାଣା? କାଣା? ଆରେ ଅମରାବତୀ ଯେ ପୁର। ଅମରାବତୀ।